ए जमुना सबु सरी गला लो जमुना एलो सबु सरी गला सबु सरी ए कोन हेछि तमे एमिति कांदुछ काहे की एलो भौरीटा मोर बेदी की जीवा घरु से विधवा हेई गला बेदी बंधा सरीची साई भाई कुड़िया समस्ते रुंड होइचंती हेले निमिषक मध्यरे मो भौलीर सबु सुख पानी पाटी गला पानी पाटी गला तमे कोन कहउछ मु तम कथा किछि भी बुझी पारुनी हेलो हम रानी रो बर को किए मारी देई नहीं तमे मिछ कहउछ तमे ए सब मिछ कथा नहीं भाउज भाई जहाँ कहते सत आम रानीर कपालटा फाटी गला नहीं शिव से बेदी की जीवा पूर्व सारा जीवन मंगुला ही रहीगला भाउज नहीं शिव नहीं एनी कपालटा भाभी थिला सपन सह सुखरे संसार करिबो आउ बाकी तक जीवन एमिति हस खुशी रे बितेई दबो हेले ता सुख धर्म सहिलानी हे ठाकुरे तुम पाखरे अबे के अपराध करितिलु काहे के हम हस खुशी संसार रे एमिति निया लगे देलो ठाकुरे काहे के निया लगे देलो ए भाउज अरे तमे मिति कांदनी ए भाई अरे तमे मिति कांदिले आम रानीर अवस्था कोन हबो अरे आम रानीर भांगी पड़ितबा मन को किए बुझेबा तमे कांदनी भाउज तमे प्लीज कांदनी अबे गला तो सुन कोन ही गला सुन सपनटा भाग्यर नाही सेति भाई सपनटा अधरे रही ता छोड़ा बेदी बंध सरी बाघ भाई पैसा भी खर्च होई बाघ उठाई गेले पैसा लॉस हे जीवनी हेले सपनटा मरि जिया परे रानी को किए बाहा हबो बहुमा भाई तुम एक काम कर रानी के मो भाई से तो बाघ कर दियो भाउज मो संभाली कथबार्ता करो अच्छा। दरकार पड़िले मो भौणी टाकू तंटी चिपी मारी देबी पछे तुमर से दर बुढ़ा भाई टाकू मु जमा देबिनी बाबू मानो ये टुकार बहप को देख टंकाड़े पैसा इनकम नहीं सुखीरा ने केमिति बहप मारुची बहुमा अरे तमे परा रानी रो बड़ भौज हाँ? अरे बड़ भौज कथा कहि पारुछ केमिति अंबिका बाबू और रानी मध्य बयसर तारतम्य अनेक तफात अच्छा सबू जानी शुणी एमिति कहबाकू तमु टिए खराब लागुनी काई कौन टा एमिति कहला जे तुमको इनि बाधिबो अरे तुम भौणी को बुढ़ी कर दियो आमर किछि कहबार नहीं रोहन ता माने तमे कहउछ हम रानी को जोठे नै सेठी बात दे दबा हां हातुरी तो टंका खर्च होनी तमे कौन जानिबो आ बागर जेते टंका खर्च होइछि सबु जा टंका मते फेरै दबो ए रोहन अरे तू गोटे भाई ना भगारी अरे सपनटा मरी जिया परे रानीर मन कथा न बुझी तू संपर्क आगे टंकार तुलना करुचु अरे करबी नहीं जेते बैंक बैलेंस थिला सबु जाक सरी गला भाई एणी की दुर्भाग्य जे ता बरटा भी मरी गला आउ जेते टंका खर्च करतले तार टिक्के भी मूल्य रहलानी थाउ भाई रानी मो पई तम मानकर चिंता करबा किछि दरकार नै रानी थरे सपन को मोर ए हृदय मंदिर रे बसई सरछि माने सारा जीवन पई सी ही स्वामी आसन रे बसिबे ताको छडा मु आ दित विवाह कर परिबिनी नहीं, कर परिबिनी दित विवाह अरे रानी अरे से पछ कथा गुड़ा मन पकई कहीं तो जीवन टाक नष्ट करदेबू कहलु अरे तो भाईटा परा बंची ए माँ मु ते कथा दौची तो पे भल घर भल बर देखी तो बाहागरटा निश्चय करी रे माँ मु तो बाहागरटा निश्चय करी नाई भाई तमे सिना मो पई भलो घर भलो बर देखि बाहा दे देबो हेले मो सपन कोडा फेरिबे सपन को छडा मु आ कार हेबे केमिति ए रानी ता माने तू कोन कहछो ए सारा जीवन में तो अबियाडी रहबू हां सारा जीवन मु सपन को विधवा स्त्री हेइ बस रानी नहीं रानी अले रानी तोरे विधवा वेश देखे अबे केमिति सोइबु लो रानी केमिति सोइबु भाउज सेइत में तो मु चिंता करी छी वर्तमान मु सपन को घर को चली जेबी सेठी परि चाकरानी परि रहिबी हेले तम मानकर ए दुख देखि परिबिनी देखि परिबिनी मो चली जेबी
ଫେରିବନି ଶୁଣ ସେ ଶ୍ୱଶୁର ଘରକୁ ଗଲା କି ଟୋକା ନେଇକି ଥେଇ ଥେଇ ହେବାକୁ ଗଲା ଭାଉଜ ନାଇଁ ନା ମୋ ସମ୍ଭାଳି କଥାବାର୍ତ୍ତା କର କହୁଛି ଆଚ୍ଛା କଥା କହିବାର ସୀମା ଟପି ଯାଉଛ ତମେ ହଁ ସତ କଥା କହିଦେଲେ ରାଧାଟି ବାଧା ପଶି ଯାଉଛି ମ ପୁଣି ଏଇ ଟୋକା ଦେଇ ଥେଇ ଥେଇ ହଉଛି ନାଇଁ, ନା। ପୁରା ହିଟ୍ ହେଇଯାଉଛି ଭାଉଜ ହୁମା ଆରେ ସଭ୍ୟତା ଭିତରେ କଥା କରିବାକୁ ଚେଷ୍ଟା କର ଆଉ ତା ନହେଲେ ବୁଝେଇଦେବି ସଭ୍ୟତା କାହାକୁ କୁହନ୍ତି। କଣ ହେଲା ତମେ ମତେ ସଭ୍ୟତା ଶିଖେଇବ ଆଇ ମିନ୍ ତମେ ମତେ ମାରିବ ମୋ ଦରକାର ପଡ଼ିଲେ ମୁଁ ସେୟା କରିବି। ରାମ ଦେଖୁଛ ରାମ ତମ ଭାଇ କେମିତି ମତେ ମାରିବେ ବୋଲି କହୁଛନ୍ତି ଭାଇ ମୁଁ ଦେଖୁଛି ଏଠି ଶୁଖିଲାଟେ ପ୍ରବଚନ ମାରୁଛ ଆରେ ରୋଜଗାର ବୋଲି ଟଙ୍କା ନେଇ ଏଠି ଅନର୍ଗଳା ପ୍ରବଚନ ରୋହନ ନେନା ତମ ଭଉଣୀ ଚରିତ୍ର ବିଷୟରେ ଏତେ କଥା କହିଗଲା ତମକୁ ଟିକେ ହେଲେ ବାଧିଲାନି ଆଉ ତମ ଭାଇ କଣ ଟିକେ କହିଦେଲେ ସେଇଥିରେ ତମେ ରାଗି ଯାଉଛ ନେନା ଯାହା କହିଲା ସତ ଭାଇ ତା ବୋଲି ଭାଇ ଦେଢୁଶୁର ହୋଇ ଭାଇ ବୋଉକୁ ହାତ ଉଠେଇବ ଏହା କଣ ଠିକ ମଝିଆ ଭାଇ ଆରେ ବଡ ଭାଇ ତ ଖାଲି ପାଟିରେ କହିଲେ ମୁଁ ହେଇଥିଲେ ଏଇଟାକୁ ହାତରେ ବୁଝେଇ ଦେଇଥାନ୍ତି। ଆବେ ଟାକିଆ କୁକୁର ଆରେ ମୋରି ପଇସାରେ ଏସ୍ କରୁଛ ଶେଷରେ ମୋ ସ୍ତ୍ରୀ ପୁଅ ଗରମ ଦେଖଉଛୁ ଚାଲ ରୋହନ ଏ ଘରେ ମୁଁ ଗୋଟେ ସେକେଣ୍ଡ ରହିବି ଚାଲ କହୁଛି ଚାଲ ନେନା ଲଗାଜ ରେଡି କର ଏ ରୋହନ କୁଆଡ଼େ ଯିବୁ ରେ? ଆରେ ନୂଆ ବୋହୂଟାକୁ ନେଇ କୁଆଡ଼େ ଯିବୁ? ଆରେ ତମେ ଦିଟା ପରା ମୋର ଦିଟା ଆଖି ଜଣେ କିଏ ଚାଲିଗଲେ ମୁଁ ଅନ୍ଧ ହେଇଯିବି ରେ। ଏ ରୋହନ ମୋ ଭାଇଟା ପରା ମୁଁ ହାତ ଯୋଡୁଛି ମୋର ଭୁଲ ହେଇଯାଇଛି ମତେ କ୍ଷମା କରିଦେ। ଏ ବୋହୂମା ମୋର ଭୁଲ ହେଇଯାଇଛି ବୋହୂମା ମୁଁ ତମକୁ ହାତ ଯୋଡ଼ି ନେହୁରା ହେଉଛି ତମେ ମତେ କ୍ଷମା କରିଦିଅ ବୋହୂମା କ୍ଷମା କରିଦିଅ। ଏବେ ଥାମ କିଛି କ୍ଷମା ମାଗିବା ଦରକାର ନାହିଁ ମୋ ନାଁ ନେନା ମୁଁ କାହାକୁ ଡରେ ନା ମୋ ସହିତ ଯିଏ ପଙ୍ଗ ନିଏ ମୁଁ କାହାକୁ ଛାଡ଼େ ଶୁଣ ନିଜ ପାଟିରେ ତେଳେ ମାନୁଛ ତମେ ଭୁଲ କରିଛ ବୋଲି ଦଣ୍ଡ ପାଇବା ନିହାତି ଦରକାର ଭାଉଜ ନେନା କି ଦଣ୍ଡ ଦେବ ତାକୁ ନେନା এইটা আমার ভাইয়ের বুলা কুকুর ছিল মু তা ভাই বউ হয়ে যাইছি বলি মো যত পুলিশ চাকরি সে মো উপরে হাত উঠাউছি ঠিক সেমিতি সমস্ত আগে এইটি কুকুর হব কুকুর ନାଇଁ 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 ଏତେ ବଡ଼ ଶାସ୍ତି ଦିଅନି ଆରେ ସିଏ ପରା ମୋର ବଡ଼ ଭାଇ এ চুপচাপ ছেড়ে ছেড়ে হবে মো কথারে মুন্ড খেলাইব ইচ্ছে বি ভালো হব সিধা নেই থানারে পুরাইব এবং পরিবারকু নালি কুঠা দেখাই দেবে ନାଇଁ ନେନା ନାଇଁ ହ୍ୟାଲୋ ଏ ନେନା ମୁଁ ତତେ ହାତ ଯୋଡୁଛି ମୁଁ ତ ଗୋଡ ତଳେ ପଡୁଛି ତୁ ମୋ ସ୍ୱାମୀକୁ କୁକୁର ସଜେଇ ଦେନି ହେଲେ ତାକୁ କୁକୁର ସଜେଇ ଦେଲେ ମୁଁ ସହି ପାରିବିନି ଲୋ ନେନା ମୁଁ ସହି ପାରିବିନି ଏ ଭାଉଜ ମୁଁ ତମକୁ ହାତ ଯୋଡୁଛି ଭାଉଜ ମୋ ବଡ ଭାଇଟାକୁ ଏତେ ବଡ ଶାସ୍ତି ଦିଅନି ଦରକାର ପଡ଼ିଲେ ତମେ ମତେ ମାର ମୁଁ ଟିକେ ବି ପ୍ରତିବାଦ କରିବିନି ହେଲେ ମୋ ବଡ ଭାଇଟାକୁ ଏତେ ବଡ ଶାସ୍ତି ଦିଅନି ଭାଉଜ ମୁଁ ତମକୁ ହାତ ଯୋଡୁଛି ଏ ଦେଖ ମୁଁ ତମ ଗୋଡ ତଳେ ପଡୁଛି ଏବେ ସେମିତି କେମିତି ହବ ଯିଏ ଭୁଲ କରିଛି ସେ ଦଣ୍ଡ ପାଇବା ନିହାତି ହଁ ବୋହୂମା ମୁଁ ଦୋଷ କରିଛି ମୋର ଶାସ୍ତି ପାଇବା ଦରକାର ମୁଣ୍ଡ ଝାଳ ତୁଣ୍ଡରେ ମାରି ଏଇ ରୋହନଟାକୁ ବଡ଼ ଡାକ୍ତର କରିଥିଲି ଆଉ ତାରି ପାଇଁ ଦିନ ରାତି ଗଧ ପରି ଖଟିଥିଲି ଆଉ ଆଜି ଯଦି ମୁଁ ତା ଆଖରେ କୁକୁର ନ ହେବି ତାକୁ କ'ଣ ଭଲ ଲାଗିବ? ହେଲେ ମୁଁ ତମକୁ ହାତ ଯୋଡୁଛି ବୋହୂମା ମୋର ନିଅଟିଆ ସଂସାରଟାକୁ ତମେ ଭାଙ୍ଗି ଦିଅ ନା ମୁଁ ଦୋଷ କରିଛି ମୋର ଶାସ୍ତି ପାଇବା ଦରକାର ଏଇ ଦେଖ ବୋହୂମା ମୁଁ ଆଜି ତମ ଆଗରେ କୁକୁର ହେଲି
ଖେଳୁଛି ଖେଳ ଏଠି ଯନ୍ତ୍ରଣାରେ ଯାଏ ବେଳ ସରିଯାଏ ଜୀବନଟା ଲୁହ ପିଇ ଆଖିର ଜନମ କାନ୍ଦିବା ପାଇଁ ଆଖିର ଜନମ କାନ୍ଦିବା ଛାତିର ସ୍ପନ୍ଦନ ଯେମିତି ସବୁ ସରି ଯାଇଛି। ଆରେ ଦେଖି ଯାଅ ବାବା, ଏ ବୁଢା ବାପାଟା ତୋତେ ଝୁରି ଝୁରି ଲିତି ତା ଆଖିରୁ ଧାରା ଶ୍ରାବଣ ବୁହାଉଛି। ଆରେ ଲିଓ, ଏଥିରୁ 2-4 ପେକ୍ ମାରିଦିଅ, ଲୁହ ସବୁ ଶୁଖିଯିବ। ଆଉ ସପନ କଥା ଭୁଲି ଏଇ ରଙ୍ଗୀନ ଦୁନିଆରେ ଘରି ବୁଲିବ। ହୟ ବାପା, ଆରେ ଯିଏ ତ ମଲା ସିଏ ଗଲା, ଆଉ ସିଏ କ'ଣ ଆଉ ଫେରିବ? ଆଉ ତା ଛଡ଼ା ତମେ ଘରେ ରୋଷେଇ ପତ୍ର ନ କରି କାହିଁକି ଏମିତି ଦିନ ରାତି ଶୋକଉଛ କହିଲ? ଆରେ ନିଅ, ଭଲ ଭାକୁର ମାଛଟେ ଆଣିଛି, ସୋରିଷ ବାଟଣ ଦେଇ ଚୋଖା ମାର୍କା ବେସରଟେ କରିବ। ଆଉ ବାପ ପୁଅ ମିଶି ମାଛ ବେସର ସାଙ୍ଗକୁ 2-4 ପେକ୍ ମାରିଦବ। ଚୁପ୍ କର ହତଭକ୍ତ। ଆରେ ଭାଇଟା ମରିବାର 4 ଦିନ ବିତିଲି, ତୁ ଏ ଅଣସୁଦିଆ ଘରକୁ ଆମିଷ ନେଇ ଆସିଛୁ। ଆରେ ତୋ ବିବେକ ତତେ ବାଧା ଦେଲାନି? ଆରେ ବିବେକ କାହିଁ ବାଧା ଦବ? ଆରେ ସିଏ ମୋ ମା ପେଟର ଭାଇ ନୁହଁ ନା। ଆରେ ଉଡ଼ା ଚଢ଼େଇଟା ଉଡ଼ି ଆସି ଆଶ୍ରୟ ନେଇଥିଲା, ଆଉ କୋଉ ଶିକାର ତୀରରେ ଶିକାର ହୋଇଗଲା। ଆଉ ତା ପାଇଁ ଏମିତି ଆଖିରେ ଲୁହ ଝରେଇବା, ଆମିଷ ବାରିବା, ଏଇଭଳି ନିର୍ବୋଧ ମଣିଷ ମୁଁ ନୁହଁ। ଆରେ ତୁ ସିନା ମଣିଷ ହୋଇଥିଲେ ସମ୍ପର୍କର ମୂଲ୍ୟ କ'ଣ ବୁଝନ୍ତୁ? ତୁ ତ ଗୋଟେ ଅମଣିଷ ପଶୁଟାଏ। ଆଉ ବାପା ମା ଭାଇ ଭଉଣୀ ସମ୍ପର୍କ କୁଆଡ଼େ ବୁଝିବୁ? ଚାଲିଯା, ମୋ ଆଖି ସାମ୍ନା ତୁ ଚାଲିଯା। କୁଆଡ଼େ ବା? ଭଲ ବେଲୁଚ। ମୋ ଘର, ଏ ଘରର ଉତ୍ତରାଧିକାରୀ ମୁଁ ପୁଣି ଯିବି କୁଆଡ଼େ? ବରଂ ଚାଲ ତମକୁ ନେଇ କୋଉ ଜରାଶ୍ରମରେ ଛାଡ଼ି ଦେଇ ଆସିଲେ ମୁଁ ଟିକେ ଶାନ୍ତିରେ ନିଶ୍ୱାସ ମାରିବି। ଆରେ ତୋ ପରି ପୁଅମାନେ ସେୟା ହିଁ କରନ୍ତି। ଆରେ ଏ ବାପା ମା ମାନେ, ଆରେ ସମସ୍ତେ ଦେଖ କେତେ ଓଷା ବ୍ରତ କରି ପୁଅ ଜନ୍ମ କରିଥିଲୁ, ହେଲେ ଆଜି ସେ ପୁଅର ମୁଣ୍ଡ ଉପରକୁ ହାତ ପାଇଗଲା ବୋଲି ତାର ଅସଲ ପରିଚୟଟା ଦେଖ। ଏହାପରେ ତମେ କୁହ, ଏଠି ପୁଅ ଜନ୍ମ କରିବା କ'ଣ ପାପ ନା ଅଭିଶାପ? ତମ ଭଳି ବାପର ପୁଅ ବାଟ ପାପ, ଆଉ ତମ ଭଳି କୋଚଟ ବାପା ପାଖରେ ରହିବାଟା ଅଭିଶାପ। ବାପା, ମା ରାନୀ, ତୁ ଏଠି? ବାପା, ମୋ ମଝିଆ ଭାଇ ଭାଉଜ ମୋତେ ଅନ୍ୟଟି ବାହା ଦେବା ପାଇଁ ଜିଦି ଧରି ବସିଛନ୍ତି। ଆପଣ କୁହନ୍ତୁ, ସପନଙ୍କ ବିନା ମୁଁ ଆଉ କୋଉଠି କେମିତି ସୁଖ ଶାନ୍ତିରେ ଘର ସଂସାର କରିବି? ଆରେ ମା, ପୁଅଟା ତ ଆମକୁ ଅଧା ବାଟରୁ ଛାଡ଼ି ଚାଲିଗଲା, ଆଉ ତୋର ଆଗକୁ ଲମ୍ବା ଭବିଷ୍ୟତ ପଡ଼ିଛି। ଆଉ ସପନ ତ ଆଉ ଫେରିବନି। ବରଂ ତୁ ଅନ୍ୟ କାହା ହାତ ଧରି ସୁଖରେ ସଂସାର କରେ ମା। এইটা ମୋ ମତରେ ଭଲରେ ମା, এইটা ମୋ ମତରେ। ସତରେ ଆମ ବୁଢା ଭାଇଟା
ହଇଓ ବାପା ଆରେ ଭାଇ ତ ମଲା ଆଉ ଏ ବୟସରେ ୟାର ମଙ୍ଗୁଳା ଅବସ୍ଥାରେ ରହିଗଲା ଆଉ ୟାର ଯୋଉ ଡାଲେମା ଭଳିଆ ଚେହେରା ହେଇଛି ନା ସତରେ ମତେ ପୁରା ଫିଟି ହବ। ଏ ବାପା ତମେ ଗୋଟେ କାମ କର ୟା ସାଙ୍ଗେ ମୋର ବାହାଘରଟା କରିଦିଅ। ସୁମନ ଏ କାହିଁ ସୁମନ ସୁମନ ହଉଛ? ଆରେ ବ୍ରାହ୍ମଣ ଡାକ ବେଦି ବାନ୍ଧ ୟା ସହ ମୋର ବାହାଘର ହବ। ନାଇଁ ଏ ଜନ୍ମଟା ମୁଁ ସପନଙ୍କ ସ୍ମୃତି ନେଇ ବଞ୍ଚିଯିବି ପଛେ ହେଲେ ଆଉ କାହାର ହେଇପାରିବିନି। କହିଲା କଣ ନା ସପନ ବିନା ମୁଁ ଆଉ କାର ହେଇପାରିବି କିଲୋ ତତେ ଦେଖିଲା ପରେ ମୋ ବଡି ଭିତରଟା କସ୍ମସ୍ ହେଇଗଲା ଲୋ। ଆଉ ତୋ ସାଙ୍ଗରେ ଟିକେ ଇସ୍କି ମୋହବତ ନ କଲେ ମୁଁ କଣ ମତେ କଣ ଶାନ୍ତି ଲାଗିବ? আরে এ সুমন আরে পাপ হব রে পাপ আরে তার এ অবস্থায় তা সাথে যাও সাথ না তা লুহরে তু জলি পড়ি পাউশ হইଯିବୁ পাউশ। আলো তু বধূ বেশরে আম ঘরকু আসিছু মানে ମୁଁ ତ ସହ ବାସର ରାତିଟା କରିବି ନା ଆଉ। ଏ ବାପା ଆରେ ଗଲ ଗଲ ଆମର ସେ ବାସର ଘରଟା ସଜାଡ଼ି ଦବ। এ মা এ ঘর ছাড়ি চালি যা রে মা এই রাক্ষসটা তোতে শান্তিরে রক্ষাই দেবনি চালি যা কହୁଛି ঘরু। ହେଇଟି ବୁଢ଼ା ଅନେଇଲୁ ଦେବି ଗୋଟେ କିଲିକିଆ ଦବୁଡ଼ା ଏକାଥରେ ତ ଥୁବୁଣା ବନ୍ଦ ହେଇଯିବ। ଚୁପଚାପ ସେଇଠି ଠିଆ ହ। ଆଉ ଯଦି ତୁ ମୋ କଥାରେ ମୁଣ୍ଡ ପୁରାଉ ତାହେଲେ ଜାଣିଥିବୁ ମୋ ମାଡ କେମିତିକା। ଚାଲ ଚାଲ ସୁନ୍ଦରୀ ଆରେ ସେ ରଜନୀଗନ୍ଧା ସଜା ଖଟ ନଉ ସେଇ କାଠ ଖଟରେ ଟିକେ ଗଡ଼ାଗଡ଼ି ହେଇଯିବ। ନାଇଁ ମୁଁ ଯାଇପାରିବିନି। ଆଲୋ ଯୁବୁନି କ'ଣ ମୁଁ ତତେ ଟେକି ନେଇଯିବି ଲୋ ନେଇଯିବି ଚା। আরে এ সুমন তোতে লেহুরা হଉଛି রে ଏ ଝିଅଟାକୁ ଏମିତି ଅବସ୍ଥାରେ ତାକୁ ନାଇକିନା ତା ସାଥିରେ ତାକୁ ଛାଡ଼ି ଦେ ତାକୁ। ବୁଝିଲୁ ବୁଢ଼ା ଏଇ ଟୋକିଟାକୁ ତୁ ରାତି ଅଧରେ ଦେଖି ତୁ ବି ଗରମ ହେଇଗଲୁ ହେଲେ ଏଇ ବୁଢ଼ା ବୟସରେ ତୁ କ'ଣ ଖଟି ପାରିବୁ? ବରଂ ମୁଁ ଗୋଟେ କାମ କରୁଛି ତୋ ହାତ ଦିଟାକୁ ମୁଁ ବାନ୍ଧି ଦଉଛି ଆଉ ତୁ ଏଇଠି ପୁଅ ବୋହୁର ରାସ କ୍ରୀଡ଼ା ଦେଖି ମନଟାକୁ ବୁଝେଇ ଦବୁ ଆରେ ବାପ ହବ ଆରେ ହଉ ମୁଁ ତ ସେଇଆ ଚାହୁଁଛି। ଏ ସୁମନ ଆରେ ତାକୁ ଛାଡ଼ି ଦେ ରେ ସୁମନ ଆରେ ତାକୁ ଛାଡ଼ି ଦେ। ଆରେ ଛାଡ଼ିଦେବେ କେମିତି? ଏ ରାତିର ତାତି ମତେ ମତୁଆଲା କଲାବେଳେ ମେସିନ୍ ଅଛି ମୋ ପାଖରେ। ଆରେ ତାକୁ ଟିକେ ଚଲେଇବି ନ। ହ୍ୟାଲୋ ହ୍ୟାଲୋ କହୁଛି। এ সুমন আরে তাକୁ ছাড় দে। এ সুমন আরে ছাড়ি দে রে আরে তা লুহ নিশ্চয় তু জলি পড়ি পাউশ হইଯିବୁ আরে তাକୁ ছাড়ি দে সুমন আরে ছাড়ি দে। আরে শলা নিশা ছাড়িলা না ଆଉ দরকার বে କିଏ ବେସର? ଓ ସପନ ଭାଇ ସହ ପାର୍ଟନର ଥିଲୁ ଆରେ ଏବେ ତ ସପନ ଭାଇ ଚାଲିଗଲା ଆଉ ଏ ରାନୀ ଉପରେ ଅଧା ସେୟାର ମୁଁ ବୁଝିଲୁ। ତୋର ରାତି ଆଉ ମୋର ଦିନ କ'ଣ କରିବେ
আবে তোর রাতি ଆଉ ମୋର দিন। ପୁଣି ମାଇଲୁ ଏ ବାପା ସେ ଶଳା ମତେ ମାରୁଛି ଆଉ ତମେ ଏଠି ହାଣ୍ଟା କରି ଛିଡ଼ା ହେଇଛ କଣ? ଆରେ ତୋ ପରି ମାଡ଼ୁଆକୁ ଏମିତି ମାଡ଼ା ଦରକାର। ଆରେ ଏବେ ତ ଅନର୍ଗଳ ଭାଷଣ ବାଡ଼ଉଥିଲୁ ଆଉ ଫ୍ୟୁଜ୍ ଗଲା କେମିତି ତୋର? ଏବେ ଶଳା ରାନୀ ଏ ଘରେ ରହିବ ଯଦି ତା ଲଲୁବା ଦୃଷ୍ଟି ପକାଉ ଶଳା ମାରି ମାରି ତ ମୁହଁର ନକ୍ସା ବଦଳି ଦେବେ ଶଳା। ଆବେ ଶଳା ବିଲେଇ ଆଖି ଆଗରେ ମାଛ ରଖି କହିବୁ ରେ ବିଲେଇ ତୁ ମାଛ ଖାନି। ସେ ଶଳା ବିଲେଇ କଣ ମାନିବ? ଝାମ୍ପି ନବ ନା? ଏ ଶଳା ଝାମ୍ପିବା ପୂର୍ବରୁ ଏ ଠେଙ୍ଗା କଥା ମନେ ରଖିବା ଉଚିତ। ଏ ଅନେଇଲୁ ଶଳା ତ ଗୋଡ଼ ଦୁଇଟା ବୁଲେଇ ବୁଲେଇ ଏମିତି କଚାଡ଼ିବି ଶଳା ସିଧା ରାମ ନାମ ସତ୍ୟ ହେଇଯିବେ। ଆବେ ଶଳା ତା ପ୍ରତି ତୋର ଏତେ ଦରଜ କାହିଁକି? ସେ ତୋର କିଏ କି? ଆବେ ଶଳା ମୋ ଭଉଣୀ। ଭାବିନେ ମୁଁ ତୋ ଭିଣେଇ। ହୟ ଅଷ୍ଟମୀ ବନ୍ଧୁ ଏବେ ତମେ ଯାଅ ଏକାଥରକେ ମୋ ପୁଅ ଏକୁଶିଆକୁ ଆସିବ ମାନେ ତ ଭଣଜା ଏକାଥରେ ମିଠା ଫିଠା ନେଇ ପୁଅ ଏକୁଶିଆକୁ ଆସିବୁ ଆଉ ଯା ଏବେ ଯାଅ। ଏ ତୁ ଶଳା କି ଘର ଛୁଆ କଣ ହଉଛି ବେ? ଶଳା ତୁ ହଉଛୁ ପରମ ଗାଲୁଆ। ଆବେ ସେତିକି ମାଡ଼ ତ ସଫିସିଏଣ୍ଟ ନୁହଁ ତତେ ଟିକେ ଅଧିକା ଦରକାର। ଆବେ ଯାହା ମାଇଲୁ ମାଇଲୁ ଆଉ ଏବେ ଯଦି ମତେ ମୋ ଉପରକୁ ହାତ ଉଠାଉ ଶଳାକୁ କୁମ୍ଫ କରେଡି ଷ୍ଟାଇଲରେ ମାରିବି ରେ ପୁଅ। ହଉ ବାବୁ ଏ ଅମଣିଷଟାକୁ ଯେତେ ବୁଝାଇଲେ ସେ ବୁଝିବନି। ବରଂ ତମେ ରାନୀକୁ ନେଇ ଏ ଘର ଛାଡ଼ି ଚାଲିଯାଅ। ନାଇଁ ମଉସା ଏଇଟା ହଉଛି ତା ଶାଶୁ ଘର ସେଇଠି ରହିବ ଆଉ ତାକୁ ସୁରକ୍ଷା ଦେବା ଦାୟିତ୍ୱ ହଉଛି ମୋର। ଆରେ ସେ ଯଦି ଏଠି ରୁହେ ତାହେଲେ ତାକୁ ମତେ ବାହା ହେବାକୁ ପଡିବ। ଆବେ ଶଳା ଆରେ ସେ ଯଦି ମତେ ବାହା ନ ହୁଏ ତାହେଲେ ଘରେ ରହିବାର ପ୍ରଶ୍ନ ଉଠୁନି। ସେ ଘର ରହିବ ଶଳା ମୋ ଘରେ ପଶି ମତେ ଦାଦାଗିରି। ଏବେ ଶଳା ଏଇଟା ଗୋଟେ ଝିଅ ପାଇଁ ଅଧିକାର ମାଗୁଛି ଅଧିକାର। ଶଳା କଜଳ ପାତିଆ ଭଦ୍ର ଲୋକ ଆବେ ବାହାର ବାହାର ମୋ ଘରୁ ଆବେ ବାହାର। ଶଳା କି ମାଡ ବେ? ଯାଉଛି ଶଳା ମାଡ ମାରି ମାରି ମୋ ନିଶାଟା ଛଡେଇଦେଲି। ଯାଉଛି ପୁରା ଟାଙ୍କି ଲୋଡ କରି ଆସିବି ତାପରେ ତମ ତିନିଟା କଥା ବୁଝି ଆସୁଛି ନା ଶଳା ଆସୁଛି। ପ୍ରଥମେ ତୋ କଥା ବୁଝିବି ଲୋ ବୁଝିବି ଭଲ ଧରମ ଭାଇଟେ ରଖ ଆସୁଛି ଲୋ। ଆରେ ଶଳା ତୋ ଭଉଣୀ ଡାଲମା ଭଳିଆ ହେଇଛି ରେ। ସେ ସପନ ପାଖରେ କଣ ଅଛି ରେ ମୋ ପାଖରେ ନାହିଁ। ଯାଉଛି ରେ ଶଳା ଆଇଲା ତୋ ଭଉଣୀ କଥା ବୁଝ। ବାପା ଆପଣ କଣ ମତେ ଏ ଘରେ ଆଶ୍ରୟ ଦେବେନି? କିଏ କହିଲା ଆଶ୍ରୟ ଦେବିନି ରେ ମା? ଆରେ ତୁ ପରା ଏ ଘରର ଲକ୍ଷ୍ମୀ ଆଉ ଲକ୍ଷ୍ମୀ ଠାକୁରାଣୀ ଯେତେବେଳେ ମୋ ଘରେ ଉଭା ହୋଇଛନ୍ତି ତାକୁ ହତାଦର କରିଦେବି କେମିତି? ହେଲେ ଗୋଟିଏ କଥାକୁ ଡରରେ ମା ସେ ସୁମନଟାକୁ। ବାପା ଆପଣ ଜମାରୁ ବି ବ୍ୟସ୍ତ ହୁଅନ୍ତୁନି। ଏ ଘରର ବଡ଼ ବୋଉ ହିସାବରେ ସୁମନକୁ ବାଟକୁ ଆଣିବା ଆଉ ଏ ଘରକୁ ସଜାଡ଼ିବା ଦାୟିତ୍ୱ ମୋର। ଆପଣ ଜମାରୁ ବି ବ୍ୟସ୍ତ ହୁଅନ୍ତୁନି। ହଁ ମଉସା ମୋ ରାନୀ ଉପରେ ମୋର ଭରସା ଅଛି। ମଉସା ଏ ଘରକୁ ସେ ସୁନାର ସଂସାର କରିଦେବ। ମୁଁ ଆସୁଛି ମଉସା। ଏଇ ରାନୀ ଆଲୋ ଜମା ଡରିବୁନି ତୋ ଭାଇ ତୋ ପାଖରେ ଅଛି। ମୁଁ ଆସୁଛି ରାନୀ ଆସୁଛି ମଉସା। ଆରେ ମା ଚା ଘର ଭିତରୁ ଚା। ଚାଲନ୍ତୁ ବାପା। ଦିନେ
दिने अबुझा लुह को बहुत बुझेइली ए लुह अरे जदि आसबार अच्छे एकुटिया आस कहीं एमती लोक गहली आसी मत उपवास करुचु लुह पिठी थापुटी दे कहला कौन करी बंधु तुमको तुमको ए लोक गहली एकुटिया देखी चपा रही पारुनी बास लुहर एतिकी कथारे मु बुझीगली अरे मु तो होचे निर्जनतार मरुभूमि रे गोटे बाट हजा बाट ए लुह अरे तमे तो मो प्रकृत बंधु कहीं ना निशब्द नीरवता राति भितरे तमे ही तो मो पाखे अछ अरे तमे तो मो प्रकृत बंधु জীবন এই জীবন তুমি কোন মো বিনা বি ঝলপট হচ্ছ না তুমি কোন ভাবুছ মু কোন তোমা বিনা রহি পারুছি মু বি তোমা বিনা রহি পারুনি জীবন ভাই কো কথা পড়ি সেদিন সে কোন কহিদেলি লে এবে বি মু তোমাকে ভাল পাই জীবন আই লাভ ইউ জীবন আই লাভ ইউ छाड़ो छाड़ो काहे की तमर से मायाबिनी रो माया जालर पके मते छटपट करछो काहे की জীবন তুমি যা ভাবুছ সে নুহ জীবন মু তোমাকে ভাল পাই জীবন বহুত ভাল পাই अरे बंद करो तमे मते भलो पाउथिलो से कथाटा मु केबे ठारु भूली से अरे तमे मो मजिया भाई की बा हेचो तमे ने मो मजिया भाउजो अरे मो मजिया भाउजो मो समान एमिति कहबो तो मुटी लाज लागुनी লাজ লাজ কাহিকি লাগিব জীবন মো জীবন তুমি অধিক ভাল পায়ে এই জীবন জীবন তোমা ভাই কো সহিত মো বাহাঘর সরি সত তোমা ভাই কো সহিত মোর কোন সম্পর্ক নাই বিশ্বাস কর মতে আই লাভ ইউ জীবন আই লাভ ইউ আই লাভ ইউ জীবন अरे कोण हे गेला सेटू कोण हे गेला अरे तमे मो मजिया भाई रो सोका सिंदूर पिंदी तक बा हेचो जीवन। जो स्त्री निज स्वामी सहित दैहिक संपर्क न रखी गोटे पर पुरुष सहित दैहिक संपर्क रखे तो कोन कजे जानिचो तो वेश्या को जाय वेश्या हो মো বেশ্যা সব পরে মু তোমাকে ভাল পাই জীবন এই জীবন জীবন তোমা পরে হ্যান্ডসম টকা ছাড়ি মো জমা বি রহি পারুনি প্লিজ মো দেহ সারা খালি তাতে আসো না মতে টিকে রিল্যাক্স করে দমো আরে আসো না প্লিজ আরে আসো দেখো কেহি দেখিবেনি কেহি বি জানিবেনি প্লিজ আরে আসো না আরে আসো প্লিজ আরে প্লিজ আসো না নেনা अरे ছাড়ো ছাড়ো মতে আরে ছাড়ো মতে তোমা ভাউজো না। ছাড়ো মতে রোহন তোমা ভাই রোহন তুমি যদি ন আসিথান্ত মো অবস্থা কোড়ে হেইথান্তা इडियट रास्कल अरे मां समान भाउजो को इमिति व्यवहार करे तो टिके लाज लागनी भाई मते विश्वास कर ये मते মিছা কই ফাঁকে দিও রে জীবন মু তোমাকে দিও না ভাবেনি নিজ পুଅ পরে ভালো পায় সেই সময় বসে যাই এ কলো মো শাড়ি কে খোলিলো আর তারপরে মতে জাপুড়ি ধরে আর তারপরে মু কই নাই भाई मते विश्वास कर जीवन भाई अरे मो निज आखिरे देखि साला परे मो आखि को फांकी देबा किन बस मु तते आज छाड़बेनी जमा छाड़ोनी मो तते आज पिट मार देबी भाई रोहन ए रोहन कोण ହେଇଛି ତମେ ଜୀବନକୁ ମାରୁଛ କାହିଁକି अरे से कथा मते न पचारी तम गेल्ला दियोर को पचार ଜୀବନ ଏ ଜୀବନ ରୋହନ ଏମିତି କଣ କହୁଛନ୍ତି ତମେ କଣ କରୁଛ ସେ ତମକୁ ମାରୁଛନ୍ତି କାହିଁକି ସେ কোন খাইবে মু কইছি শুনো ঘরে কেই নথিলা বেলে এই জীবন ମୋ ସହିତ ରୋମାନ୍ସ କରିବାକୁ ଚାହୁଁଥିଲେ ନା ମିଛ କଥା ମୋ ଜୀବନ କେବେ ବି ଏମିତି ଭୁଲ କାମ କରିପାରିବେନି ତମେ ତା ନାଁରେ ମିଛ କହୁଛ ଆଚ୍ଛା केवल तुम्हारी पाई सी आज एते तळु ख जाईची ता मोहटा को तमे ही बढ़िया करछो अरे मां समान भाउजो को इमिति व्यवहार करे तो कुटी लागछ रोहन ए रोहन तमे तुम आखि के फांकी दे पारिबो केमिति विश्वास करछो मो जीवन एमिति भूल काम करिथिबे बोली
আরে কেমিতি আরে କ'ଣ ହେଇଛି ଆଜି ପୁଣି କାହିଁକି ଘରେ ହାଟ ବସିଛି? ଭାଇ ମୁଁ ପଚାରୁଛି ତମେ କୁହ ମୁଁ ତମ ମଝିଆ ଭାଇ କଷ୍ଟି ନା ତମ ସାନ ଭାଇ କଷ୍ଟି? ଆରେ ଏ ମା ଆଜି କାହିଁକି ଏମିତି ପ୍ରଶ୍ନ ପଚାରୁଛ ଯେ? କାରଣ ଏଇ ଅଛି ଘରେ କେହି ନଥିଲା ବେଳେ ଏଇ ଜୀବନ ମୋ ସହିତ ରୋମାନ୍ସ କରିବାକୁ ଚାହୁଁଥିଲା ସେତେ ମନେ କରିବାରୁ ମୋତେ ମାରିବାର ଧମକ ମଧ୍ୟ ଦେଲେ। ହେ ଭଗବାନ ମୁଁ ଯେମିତି ଏ ମାୟାବିନୀର ମାୟା ଜାଲରେ ପଡ଼ି ପୁରା ଛଟପଟ ହେଇଗଲିଣି। ଜୀବନ ଆରେ ମଝିଆ ବୋଉ ଯାହା କହୁଛନ୍ତି ସେ କଥାଟା କ'ଣ ସତ? ନାଇଁ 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 ଭାଇ ଏ ଭାଇ ତମେ କେବେ ଭାଲୁ ନାଚ ଦେଖିଛ? ଭାଲୁ ନଚାଳି ଭାଲୁ ନାକରେ ଗୋଟେ ଶକ୍ତ ରିଙ୍ଗ ବାନ୍ଧିଥାଏ ସେ ତାକୁ ଯେମିତି ଇସାରା ଦିଏ ସେ ସେମିତି କରିବାକୁ ବାଧ୍ୟ ହୁଏ। ଭାଲୁ ନଚାଳି ଭାଲୁକୁ ପଚାରେ ଏ ଭାଲୁ ଏ ବାବୁ को ଚାକିରି ହବ? ଶିବ ଭାଲୁଟି ମୁଣ୍ଡ ହଲେଇ ହଁ କରେ। ପୁଣି ଭାଲୁ ନଚାଳି ଭାଲୁକୁ ପଚାରେ ଏ ଭାଲୁ ତୁ ଏ ମାଙ୍କ ପର୍ସ ଚୋରି କରିଛୁ? ଭାଲୁଟି ମୁଣ୍ଡ ହଲେଇ ନା କହେ। ଭାଇ ତମେ କହିଲ ଭାଲୁ କ'ଣ ତା ନିଜ ଇଚ୍ଛାରେ ହଁ ନାହିଁ କରେ? ଆରେ ପାଗଳା ସେଇ ଭାଲୁ ନଚାଳିର ହଣ୍ଟରକୁ ଡରି ଇଚ୍ଛା ନଥିଲେ ମଧ୍ୟ ଭାଲୁଟି ମୁଣ୍ଡ ହଲଉଥାଏ ଆଉ ସେଇ ଦୃଶ୍ୟକୁ ଦେଖି ଦର୍ଶକ ସମାଜ ପରା ମଜା ନେଉଥାନ୍ତି। ମୋର ବି ଆଜି ଠିକ ସେଇ ଅବସ୍ଥା ଭାଇ। ବୁଢ଼ୀ ଅସୁରଣୀଟା ଆମକୁ ଢିମା ଢିମା ଆଖିରେ ଚାହିଁ ବସୁଛି। ଆମେ ଯଦି ତା କଥା ନ ଶୁଣିବା ସେ ଆମ ସମସ୍ତକୁ ରକ୍ତାକ୍ତ କରିଦେବ। ସେଥିପାଇଁ ଦୋଷ ନଥାଇ ବି ନିରୁପାୟ ଜୀବନଟା ଆଜି ଦୋଷୀ ପାଉଛି। କ'ଣ ଭାଇ ଏମିତି ପ୍ରବଚନ ଶୁଣୁଥିବ ନା ୟାର ବିଚାର ତମେ କରିବ? ହଁ ବା ସେ କ'ଣ ବିଚାର କରିବେ? ସେ ତ ଭାଇ ପ୍ରେମର ଅନ୍ଧ ହେଇଯାଇଛନ୍ତି ନା ତାଙ୍କୁ ଭଲ ମନ୍ଦ କିଛି ଦେଖାଯାଉ। ଚାଲ ରହ ଏ ଘର ମୋ ପାଇଁ ସୁରକ୍ଷିତ ନୁହଁ। ଆରେ ଚାଲ କହୁଛି। नहीं बहुमा अरे या भूल पाई तमे कहीं किए घर छाड़ी चली जीव बरम एईटा को मु एईठा पिटी पिटी शास्ति देबी। नहीं। एईठा पिटी पिटी शास्ति এই ମୋ କଥା ଟିକେ ଶୁଣ। अरे कुलांगार अरे माँ समान मझिया भाउज को एमिति खराब संपर्क करबाकू तो विवेक तते बाधा देलानी सहरे चंडाल। अरे एमिति भूल करबा आगरु तू मरी गलुनी मु तते छाड़ीबिनी एई ठेंगारे पिटी पिटी मारी देबी मारू मारू। ତମେ କଣ ପିଲାଟାକୁ ମାରୁ ମାରୁ ଜୀବନରୁ ମାରିଦବ ନା କଣ? अरे जा आखिरे टोपाए लुह देखिले तमे कोई कोई हे कांदुतिल जा देहरे पत्थर टिके पड़िले तुमको पत्थर पड़िला परी लागुतिला तमे आज ताको हाथ उठे मारी पारुछ केमिति? अरे केमिति मारी पारुछ? ओ मारू मारू मारी देबी एईटा को मारी देबी सबु विशृंखला एई कुलांगारटा पाई। आ तमे ताको गेला बसर करी ता मुहटाको बढ़ाई देइछ। आ तमे कोन ताको गेला बसर करो ना? तमे तम छाती रे हाथ रखी कहि परिबो तमे जीवन को गेला बसर करो ना बोली? अरे कहि परिबो तमे कहि परिबो? वाह वाह के अभिनय कलो म सत्तरे मानिबाकू पड़िबो। तमे कोन भाबिछ एई बाड़ीर दिचारी बाहर फिटी देई मो मन को बुझेई दबो? सुनो मो ना नेना मु कहा को डरे ना मो सहित जे पंखा निए मु कहा को छाड़े ना। एई लंबड़ जदि ए घरे रही मु ए घर छाड़ी चली जी। चलो ना जो घरे मो स्त्री सुख शांति नहीं सेठी रहिबार कौनसी आवश्यक नहीं। चलो नेना चलो। तू
तू ए घर छाड़ी चली जाना अरे बर मु तो बेकारियाटा मो रोजगार बोली टकाटे नहीं ए भाई अरे तू ए घर छाड़ी चली गले ए घरटा चलिबो केमिति बर तू गोटे काम कर तू ए घरे रह मु ए घर छाड़ी चली जाउछि जेबे अरे पागला জীবন अरे घर छाड़ी चली गले एते बड़ दुनिया रे तू रहिबू कोउठी औ खाइबू कोन ए জীবন যেদিনে নিজ হাতেরে খাই শিখিনি এই ভাউজ হাতর খাইব বলে অপেক্ষা করে বসে থাকে ଆଉ এই ଭାଉଜର ପଣ ତ କାନି ଧରି ବାଟ ଚାଲୁଥାଏ ସେ ଆଜି ବାହାରକୁ ଚାଲିଗଲେ ରହିବ କୋଉଠି ଖାଇବ କ'ଣ ए भाउज मु परा बे बड़ हेई गले नहीं জীবন, नहीं। बड़ हेई गले मो ना निज हातरे खाइ नहीं, नहीं জীবন, नहीं। अरे पागला अरे भाईटा दी बाड़ी बाड़ाई देला बेली तू भाईटा पूरा अभिमान करिछु अरे राति रे सोइला परे स्वप्न देखी भयरे चित्तार करी तू मते कुंटेई पकाऊ आ मु जदी तो मुंड को थापुड़ाई नथिए अरे तते परा निद आसेनी अरे तते छड़े मु केमिति बंसीबी रे केमिति बंसीबी ए भाई मु मु सत कहूची भाई मु ना स्वप्न देखि आउ जमा डरुनी मु जमा डरुनी भाई ए भाउज জীবন, तमे ना तमे माने मते स्नेह चुकुड़ी रे बांधिबा को चेष्टा कर नहीं জীবন, मु ए घरे रहिबिनी मु नहीं জীবন, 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 আরে ମୋ କଥା ଟିକେ ଶୁଣି ଯାଅ ଆରେ ଫେରି ଆସ আরে জীবন। সেইটাକୁ ଡାକୁଛ କାହିଁକି ସେଠୁ ଚାଲିଯିବା ଦରକାର ସେଇଟା ଭାଇ ନୁହଁ ସେଇଟା ଗୋଟେ ଭକାରୀ ଆରେ ସେଇଟାକୁ ସଂସ୍କାର ବିଷୟରେ କିଛି ଜଣାନି ସେଇଟା ଗୋଟେ କୁସଂସ୍କାରୀ ସେଠୁ ଚାଲିଯିବା ଦରକାର नहीं रो भाई এইটা ମୋ ଉପରେ ପ୍ରବଳ ଲୋଭ କରିଛି ମୋ এইটাକୁ ହିଷ୍ଟ୍ରିରେ ହେଇଯାଇଛି ମୋ ଭଳି ସୁନ୍ଦରୀ ଝିଅକୁ ଦେଖି ସେ ନିଜକୁ କଣ୍ଟ୍ରୋଲ କରିପାରୁ ए बहुमा अरे मु तुमको हाथ जोड़ुची मोर नियटिया संसार टाकू आउ डहगज करी मारनी वो कष्ट आउ सही पारुनी मो वो कष्ट आउ सही पारुनी ସହି ଯଦି ନ ପାରୁଛ ମରିଯାଅ नहीं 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 मच्छा भाई ए मच्छा भाई मु ना मु ए घर छाड़ी चली जाउछि रे अरे खुला पे तते दिके तो छाड़ी अनुरोध करूछि रे ए, तू ना तू ए मो बड़ भाई भाउज को मन रे दिके दुख दबुन मच्छा भाउज तो मोके भी अनुरोध करूछि दुख दबनी तमे ଆରେ ଯିବାର ତ ଅଛି ଯାଉନୁ ଏଠି ସକେ ହଉଛୁ କାହିଁ हाँ भाई बाहर चीज जते बेले जीव तो निश्चय कि तू गला बेले तम दी जन को हाथ जोड़े अनुरोध करूची रे मो भाई भाउज को खुशी तुमको भिक मागुची জীবন तमे दीटा ना तमे दीटा मो भाई भाउज को मन रे जमा दुख दबनी रे জীবন मु जमा सही पारिनी सही पारि ए জীবন তুমি ঘর ছাড়ি চলে গলে কে বতাও ভাউজ ভাউজ ডাকিব ଆଉ କିଏ ମତେ ରାତି ନ ପାଇବା ଆଗରୁ ଠାକୁର ପାଇଁ ଫୁଲ ଆଣି ଦବ ଆଉ କିଏ ମତେ କହିବ ଏ ଭାଉଜ ମୋ ପାଇଁ ପଖାଳ ବାଡ଼ି ଦିଅ ଆଉ ତା ସହିତ ବଡ଼ି ଚୋରା ଖାଇବାକୁ ଦିଅ କିଏ କହିବ ଜୀବନ କିଏ କହିବ ରୋହନ ଛିଡ଼ାଇ ତ କଣ
এইটা ପାଇଁ ମୋର ଜମା ବିଶ୍ୱାସ ନାହିଁ ଦେଖ ସେ ବ୍ୟାଗ ସେ କୋଣ ନେଇଛି ଏ ବ୍ୟାଗ ଦେଖା କହୁଛି ଆରେ ଦେଖା କହୁଛି ସତରେ ବେଗ କିଛି ନାହିଁ এই জীব তুমি তুমি সেবারে তে বেগ খুলে কি দেখো ভাউজ মতে বিশ্বাস করে সেবারে তো বিশ্বাস আরে এ জীবন আরে দেখাই এই দে রে ভাই ভাই আরে মালক সৌদি চুটি যাও ଏ ବ୍ୟାଗ ଦେଖା କହୁଛି ଆରେ ଦେଖ ভাউজ মতে বিশ্বাস করে বেগরে কিছু ଭଲରେ সুখর সংসারে কাহিকে যাই বিষ কিয়ে ভরি দেলা মরিবা গরু জীবনরে আজি জুই নিয়া যাই দেলা এটি সময় খেলুছি খেল এটি যন্ত্রণারে যায় বেল এটি সময় খেলুছি খেল এটি যন্ত্রণারে যায় বেল সরি যায় জীবনটা লুহ পিপি অখির জনম কান্দিবা পাই অখির জনম কান্দিবা পাই অখির জনম কান্দিবা পাই অখির জনম কান্দিবা পাই কান্দিবা পাই আখির জনম কান্দিবা পাই আখির জনম কান্দিবা পাই আখির জনম কান্দিবা পাই କରିବି ମୁଁ ସେ ଲୋକଟା ଡାହାଣ କୁକୁର ପରି ମୋ ପଛରେ ପଡ଼ିଛି ଶାଶୁ ଘରେ ସୁମନଙ୍କ ଡର ଆଉ ସେଠୁ ଆସିଲା ପରେ ଏଇ ଜାନୁଆର ଗୋଡ଼ାଙ୍କ ଡର କଣ କରିବି ମୁଁ গোলাপ ফুলের বাসনা আহ কি বাসনা বে সত্যরে তু মাল খন্ডিয়ে হইছু হেলে বিচারা সপনটা ভাগ্যরে তু নাউল হেলে এ বয়সরে বিধবা হই ছাতির যন্ত্রণা ছাতিরে যাবি আরো তু যে কষ্টটা পাউছু না সে কথাটা মতে জনা আলো সেথিপাই কହୁছি এটি কেহি না দিল আহ তোর মোর টিকে দিল খুশ করে দিব আউ জিয়ে যাও বাটরে চালি ଯିବା ଭଲରେ କହୁଛି ମୋ ରାସ୍ତା ଛାଡ଼ ନହେଲେ ମତେ ଏଠି ହଇରାଣ କରୁଥିବାର ଯଦି ଶିବା ଜାଣିଦବ ତାହେଲେ ତୋ ଛାତି ଭିତରେ କଜରାକୁ ଟାଣି ସେ ଛିଡ଼େଇ ଆଣିବ ଆଉ ଆଲା ସିଏ କା ଅଣ୍ଟିରା ଟାଲ ଆଲା ଆମେ ସବୁ ମାଇଚିଆ ଆଲା ଚୁଡ଼ି ପିନ୍ଧିଛି ଚୁଡ଼ି ଆଲୋ ବାଘ ଛୁଆବେ ବାଘ ଥରେ ଥରେ ଶିକାର କରିବାକୁ ଆସିଛି ମାନେ ତତେ ଶିକାର ନ କରି ସେ ଜମା ଛାଡ଼ିବନି ଲୋ ଶିବା ଜାଣିଲେ ତୋ ପଞ୍ଜର ନଖ ଗୁଡ଼ାକ ଛିଡ଼େଇ ତତେ ରକ୍ତାକ୍ତ କରିଦବ ଆଉ ତା ପୂର୍ବରୁ ମୁଁ ମୋ କାମଟା ସାରି ଦେଇଥିବି ଆଲୋ କାହିଁକି ଏମିତି ଛନଛନିଆ ହଉଛୁ କହିଲୁ ଆଲୋ କନକନିଆ ବୟସ ଆଉ ଛନଛନିଆ ଯୌବନ ତୋ ଭଳିଆ ମାଲ ସାଥିରେ ଟିକିଏ ଘଷା ମଜା ନହେଲେ ମୋ ପୁରୁଷ ପଡ଼ିଆ ମତେ ଠିକ କରିଗଲ ମୋ ରାସ୍ତା ଛାଡ଼ ମୁଁ ଯିବି ନହେଲେ ବଡ଼ ପାଟି କରି ଚିତ୍କାର କରିବି ଆଲୋ ଚିତ୍କାର କରିବ ଆଲୋ ଚିତ୍କାର କର ତୋ ଚିତ୍କାର ଏଠି କେହି ଶୁଣିବେନି ଲୋ ଏଠି ତୁ କହିବ ମୁଁ ଶୁଣିବି ଆଉ ମୁଁ କହିବି ତୁ ଶୁଣିବୁ ମୋ ରାସ୍ତା ଛାଡ଼ ମୁଁ ଯିବି ନହେଲେ ଏଇ ସ୍ୟାଣ୍ଡେଲରେ ପିଟି ପିଟି ତୋ ମୋର ନକ୍ସାଟାକୁ ମୁଁ ଏକଦମ ଚେଞ୍ଜ କରିଦେବି ହାୟ ହାୟ ଲୋ ମୋ ନରକଲି
আলো তো গোলাপি ওঠরে এমিতিকা ভাষা জমা শোভা পাউনি লো। আলো মু তোতে প্রেম করুছি তু মতে স্যান্ডেল দেখাউছু। আলো সে যাহা বি হই যাও না কাইকি মু তোতে পাইছি মানে তো সাথীরে টিকে খেলিবি না। আলো আঘো জারি খেল। আলো আলো এমিতি ছোলে ছোনিয়া কাইকি হউছু। হ্যালো হ্যালো বাঘ বজারি খেল খেলিবা। হ্যালো কଣ ହେଇଛୁ ମାଇକିନିଆଟା? ହ୍ୟାଲୋ ଉପର ବାଲା ବୋଧେ ତୋ ଭଳିଆ ୱାନ୍ ପିସ୍ ତଳକୁ ପଠେଇଛି କେବଳ ମୋରି ଭାଇଲ। ସେ ଯାହା ହେଇଯାଉ ନା କାହିଁକି ତତେ ଆଜି ମୁଁ ପାଇଛି ମାନେ ତୋ ସାଥିରେ ଟିକେ ଖେଳିବି। হ্যালো আঘো বজারি খেলা কৌছি। হ্যালো ଆରେ ଶଳା ଅମ୍ବିକା ପ୍ରସାଦ, ମୁଁ ଭାବିଥିଲି ତୁ ଶଳା ଗୋଟେ ଜଲା, ହେଲେ ମୁଁ ଦେଖୁଛି ତୁ ଶଳା ଗୋଟେ ଭଡୁଆ ବେ। আরে হারামজাদা শলা মোরি খাই মতে না তো মারুছো। শলা দাদা মু ফাঁসি খুঁটরে ঝুলাই দেবি বে। ଏ ଅମ୍ବିକା ବାବୁ, ଆରେ ଫାঁସି ଖୁଣ୍ଟରେ ଶିବା ଝୁଲିବ କି ତମେ ଝୁଲିବ ଏଇଟା ସମୟ କହିବ। ହେଲେ ଶିବା ଆଉ ତମ ନାଲି ଆଖି ଦେଖି ଚଳିବନି। আবে 56 বলবন্তরায় শলা বাদাম খিয়াও কিলো। শলা 100 টঙ্কা পাই তু দিনে মো পাদ চাটুথলো, আজি মো বিলেই মতে মিয়াও। আরে জানিল কি এ কলা কোট পিন্ধিব বালা আহারি ନୁହଁ। ଆରେ ସେ ଲାଞ୍ଚ ଖାଇ କଳାକୁ ଧଳା ଧଳାକୁ କଳା କରୁଥିଲା, ଆଉ ତମ ଶଳା ସହମାନଙ୍କ ମିଶି ଅନ୍ୟାୟ କରୁଥିଲା। ହେଲେ ସିଏ ଅନ୍ୟାୟ ବିରୋଧରେ ଲଢ଼ିବ। 56 বলবন্তরা তু শলাটা বাঘ সহিত বঙ্গা নৌচু বে। আরে বাঘ তোতে তা পঞ্জারে রক্তাক্ত করে দেবা বে। ଆତେରିକି ଅମ୍ବିକା ବାବୁ, ତମେ ଆଉ କ'ଣ ବାଘ? ଆରେ ତମେ ହଉଛ ଗୋଟେ ମାଇ ବିଲୁଆ। ଆଉ ଯଦି ଶିବାକୁ ମୁଁ ସବୁ ସତ କଥା କହିଦେବି, ତମାନେ ତମ କଟା ମୁଣ୍ଡ କରିବ। এ ঠিক আছে মু আজি তাহলে আসুছি, হেলে তম দিটার মু কড়া গন্ডা জবাব রাখিবি। আরে আজি আসুছি বে। ইউ ଶଳା ଇଏ କ'ଣ କଟା ଗଣ୍ଡା କରି ହିସାବ କରିବ? ତୁ ଶଳା କେମିତି ଛଟପଟ ହେଇ ମରିବୁ ସେଇଟା ସମୟ କହିବ। ଏ ଶିବା, ମୁଁ ଥର ଆସୁଛି। ହଁ ଶିବା, ଏ ଝିଅ ଜୀବନ ପ୍ରତି ବିପଦ ଅଛି, ଆଉ ତୁ ତାକୁ ଯଦି ସାହାଯ୍ୟର ପ୍ରତିଶ୍ରୁତି ଦେଇଛୁ, ନିଜ ସାହାଯ୍ୟ ନିଜେ ରକ୍ଷା କର। ମୁଁ ଆସୁଛି। ତୁ ଏଠି କ'ଣ କରୁଛୁ? ଶିବା, ସେ ସୁମନଟା ମଦ ପିଇ ମୋତେ ବାରମ୍ବାର ହଇରାଣ କଲା। କେତେ ଦିନ ଆଉ ସେ ଘରେ ପଡ଼ି ରହିଥାନ୍ତି, ସେଥିପାଇଁ ସେ ଘର ଛାଡ଼ି ଚାଲି ଆସିଲି। ହ୍ୟାଲୋ, ମୋତେ ତ କହିପାରିଥାନ୍ତୁ ନା। ହ୍ୟାଲୋ, ମୁଁ ଯାଇ ସେ ଘର ନେଇ ଆସିଥାନ୍ତି। ଭାବିଲି ତୋତେ କ'ଣ ପାଇଁ ବାରମ୍ବାର ଟେନସନ୍ ଦେବି, ସେଥିପାଇଁ ନିଜକୁ ଶେଷ କରିବାକୁ ବସିଥିଲି। ଆଉ ବାଟରେ ସେ ରାକ୍ଷସ ହାବୁଡ଼ରେ ପଡ଼ିଗଲି। କ'ଣ କହିଲୁ? ତୁ ନିଜକୁ ଶେଷ କରିଦେବୁ? ହ୍ୟାଲୋ ଏ ରାନୀ, ଆଲୋ ନିଜକୁ ଶେଷ କରିଦେଲେ ତୁ କ'ଣ ଲାଭ ପାଇବି କହିଲୁ? ଆଲୋ ନିଜକୁ ଶେଷ କରିଦେଲେ ତୋ ଭାଇ ଭାଉଜ କ'ଣ ବଞ୍ଚିପାରିବେ? ଓଏ ଅମଣିଷରୁ ମଣିଷ କରୁଥିବା ଏ ଶିବାଟା କ'ଣ ବଞ୍ଚିପାରିବ? ଶିବା, ତୁ କହ କେତେ ଆଉ ଯନ୍ତ୍ରଣା ସହିବି? ଏତେ ଯନ୍ତ୍ରଣା ସହିବାକୁ ମୋ
ପାଖରେ ଆଉ ଧୈର୍ଯ୍ୟ ନାହିଁ ମୋର। ଏ ହୁଣ୍ଡି ଆଲସ୍ୟ ଯନ୍ତ୍ରଣାକୁ ଆମେ ଦି ଭାଗରେ ବାଣ୍ଟି ଦେବା। ତୁ ଜାଣିଛୁ ତୋ ଜୀବନ ଭାଇକୁ ଏ ଅମ୍ବିକା ପ୍ରସାଦର ଭଉଣୀ ନାଇଁ ନା, ତା ମୁଣ୍ଡରେ କଳଙ୍କ ନଦୀ ତାକୁ ସେ ଘରୁ ବାହାର କରିଦେଇଛି। ମୋ ଜୀବନ ଭାଇ ସେ ଏବେ କୋଉଠି ଅଛି? ଆଲୋ ମୋ ପାଖରେ ଅଛି, ତୋ ଡରିବା କିଛି ନାହିଁ, ଚାଲ ଯିବା। ଚାଲ ଯିବା। ଦିଲେ ଯେଉଁ ପୁଅ କାଲରେ ମୁଁ ବସାଳିକୁ ଯାଇଥାନ୍ତି, ଆଉ ଦିଲେ ଯେଉଁ ପୁଅ ମୋ ପାଇଁ ଶ୍ରାଦ୍ଧ ଆଣି ବାଡ଼ିବା କଥା, ମୁଁ ବାପ ହୋଇ ତା ପାଇଁ ଆଜି ଶ୍ରାଦ୍ଧ ବାଡ଼ି ଆଣି ମୁଁ କ'ଣ ଜାଣିଥିଲି ମୋ ପୁଅଟା ଏମିତି ମୋତେ ଅଧା ବାଟରେ ଛାଡ଼ି ଚାଲିଯିବ ବୋଲି? ନା, ମୁଁ ଯାଉଛି ଏଇଠାରେ ଶ୍ରାଦ୍ଧ ହାଣ୍ଡି ଭାତ ବାଡ଼ି ଦେଇ ଅପେକ୍ଷା କରିବି। ଆଉ ଏ ଶ୍ରାଦ୍ଧ ହାଣ୍ଡି ଭାତ ତା ପ୍ରେତାତ୍ମା ନିଶ୍ଚୟ ଖାଇବାକୁ ଆସିବ। ଆଉ ତାକୁ ପଚାରିବି, ଏ ପୁଅ ଆରେ କାହିଁକି ମୋତେ ଅଧା ବାଟରେ ଛାଡ଼ି ଦେଇ ତୁ ତୋ ବାଟ କାଟି ଚାଲିଗଲୁ ରେ, ତୋ ବାଟ କାଟି ଚାଲିଗଲୁ। କେତେ ଦିନ ଆଉ ଲୁଚି ଛୁପି ଆଉ ବଞ୍ଚିବି? ନା ଭଲରେ ବଞ୍ଚି ପାରୁଛି, ନା ଘରକୁ ଫେରି ପାରୁଛି। ସମସ୍ତେ ଧରି ନେଲେଣି ଏ ସପନଟା କାଳେ ମରି ଯାଇଛି। ହେଲେ ମୋ ରାନୀ तुम बिना ओ प्रिया रे, तुम बिना ए जीवन लगे सुना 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 सुना। ହେଲେ ମୋ ରାନୀ ମୋ ଅନ୍ୟ କାହାର ହାତ ଧରି ଘର ସଂସାର କରିଛି। ଆଉ ମୋ ବାପାଟା ମୋ ବାପାଟା ନେଇତି ମୋ ମନ କଥା ବୁଝି ମତେ ମନେ ପକେଇ ସେ ଗୋବରେ ଗୋବରେ କାନ୍ଦୁଥିବେ। ଗୋବରେ ଗୋବରେ କାନ୍ଦୁଥିବେ। अरे ये तो मो बापा हेले मशाण भूमिठारे कहीं शोइछन्ति। ओ बुझीगली आज मोर प्रथम श्राद्ध वार्षिक आ मो प्रथम श्राद्ध वार्षिक रे मो बापा आज पिंड हांडी बात गाड़ी ये बसी हेले हेले मु 4 दिन होला किछि खाइनी मते प्रबल भोक। हाँ मु जेमिति हेला को खाइ नेबी। हाँ जेमिति हेला को खाइ नेबी। हे भगवान एमिति भाग्य कहार अछि मरिबा आगरु पिंड एमिति भाग्य कहार अछि मरिबा आगरु पिंड पडुछि। एमिति भाग्य कहार अछि
ଅଛି ମରିବା ଆଗରୁ ପିଣ୍ଡ ପଡୁଛି ନିଜର କଥା ନୁହେଁ ନିଜର ସ୍ନେହ ବଦଳେ ଦିଏ ଘର ଥାଉ ଥାଉ ତାର ଜୁଇ ଜଳୁଛି ତୁ ମଣିଷ ନା ରାକ୍ଷସ? ଆରେ ମୋ ପୁଅ ପାଇଁ ମୁଁ କେତେ ଶ୍ରାଦ୍ଧ ହଳଦୀ କେତେ ଶ୍ରଦ୍ଧାରେ ଶ୍ରାଦ୍ଧ ହଳଦୀ ଭାତ ବାଢ଼ିଥିଲି, ତୁ ତାକୁ ଖାଇଦେଲୁ। ଆଜି ମୋ ପୁଅଟାକୁ ଉପାସ ରଖିଦେଲୁ। ମୁଁ ତତେ ଛାଡ଼ିବିନି, ଆଜି ମୁଁ ତତେ ଛାଡ଼ିବିନି। ଆରେ ତୁ କୋଉଠି ଥିଲୁ ରେ? ମୁଁ ତତେ ଅନେକ ଦିନ ହେଲା ଖୋଜିଲିଣି, ହେଲେ ମୁଁ ତତେ ପାଇଲିନି। ଆଉ ଏ ବୁଢ଼ା ବାପାଟା କଥା କଣ ତୋର ମନେ ପଡ଼େନି? ମନେ ପଡ଼େ ବାପା, ବହୁତ ମନେ ପଡ଼େ, ହେଲେ ଫେରିବାର ବାଟ ନାହିଁ ବାପା। ଆଉ ସେମାନେ ମତେ ଜାଣିଲେ ବାପା, ମତେ ମାରିଦେବେ ବାପା। ମାରିଦେବେ? ଆରେ କାହିଁକି? ଆରେ କଣ ପାଇଁ ସେମାନେ ମାରିଦେବେ? ତାଙ୍କର ତୁ କି ଅପରାଧ କରିଛୁ? ବେଳ ଆସି ବାହାରି ପଡ଼ିଲାଣି ବାପା, ମତେ ମୋ ଜାଗାକୁ ଫେରି ଯିବାକୁ ପଡ଼ିବ। ସମୟ ମିଳିଲେ କେତେ ଆପଣଙ୍କୁ ସବୁ କହିବି ଏକବା। ମୋ ଯିବାକୁ ଦିଅ ବାପା, ମତେ ଯିବାକୁ ଦିଅ। ହେଲେ ମୋ ସାଥିରେ ଆମ ଘରକୁ ଫେରିବନି ବାପା? ଆରେ ତୁ ଯଦି ମୋ ସାଥିରେ ଆମ ଘରକୁ ନ ଫେରିବୁ, ତାହେଲେ ତୋ ସାଥିରେ ମତେ ତ ସାଙ୍ଗ ନେଇଯାରେ। ଆଉ ସେ ରାକ୍ଷସଟା ପାଖରେ ରହିକିରି ମୁଁ ପୁରା ଅଣନିଶ୍ୱାସୀ ହୋଇଗଲି। ଏ ବାପା, ମୁଁ ତମକୁ କୁଆଡ଼େ ନେବି ବାପା? ମୁଁ ତ ଦାଦା ମୋରଟିଏ, କୋଉଠି ଖାଉଛି କୋଉଠି ରହୁଛି ମୋର କିଛି ଠିକ ଠିକଣା ନାହିଁ। ଏ ବାପା, ମୁଁ ତମକୁ କୁଆଡ଼େ ନେବି ବାପା? ଠିକ ଅଛି, ମୋତେ ଯଦି ତୋ ସାଙ୍ଗରେ ନ ନେବୁ ତାହେଲେ ମୋତେ ଏଠି ମାରିଦେ। ଆରେ ତୋ ବିଚ୍ଛେଦରେ ମୁଁ ବହୁତ ଦୁଃଖ ସହିଲିଣି, ଆଉ ଏଣିକି ତୋତେ ପାଇଲା ପରେ ମୁଁ ତୋତେ ଛାଡ଼ିବିନି। ତମକୁ ବଞ୍ଚି ରହିବାକୁ ପଡ଼ିବ ବାପା। ଏ ନାଟକର ଶେଷ ଦୃଶ୍ୟ ପର୍ଯ୍ୟନ୍ତ ତମକୁ ବଞ୍ଚି ରହିବାକୁ ପଡ଼ିବ। ଏ ଅନ୍ଧାରର ରାତି ଆଲୋକିତ ହବ, ଆଉ ତମକୁ ଧୈର୍ଯ୍ୟ ଧରି ରହିବାକୁ ପଡ଼ିବ ବାପା। ହେଲେ ବାପା, ମୋ ରାନୀ ଏବେ ସିଏ କୋଉଠି ବାପା? ଆରେ ହତଭାଗିନୀଟା ତୋ ମରିବା ଖବର ଶୁଣି ତା ଘର ଲୋକ ଅନ୍ୟତ୍ର ବାହାଘର ଠିକ କରିଥିଲେ, ହେଲେ ତାର ଏକା ଜିଦ୍, ତୋ ଶ୍ରୁତିକି ନେଇ ସେ ସାରା ଜୀବନ ବଞ୍ଚିବ, ହେଲେ ଅନ୍ୟତ୍ର ବାହା ହବନି। ବାପା? ଆରେ ସେ ଆଶ୍ରୟ ନେବାକୁ ଆମର ଏ ଘରକୁ ଆସିଥିଲା, ହେଲେ ଏଇ ରାକ୍ଷସଟା ତାକୁ ଶାନ୍ତିରେ ବଞ୍ଚେଇ ଦେଲାନି। ସେ ଘର ଛାଡ଼ି ସବୁଦିନ ପାଇଁ ଚାଲିଗଲା। ବାପା, ତାମାନେ ତମେ କହୁଛ ମୋ ରାନୀ ମୋ ପାଇଁ ଏବେ ବି ଅପେକ୍ଷା କରି ବସିଛି? ହେ ଭଗବାନ, ମତେ କାଢି ମୋ ରାନୀ କଥା ଭାରି ମନେ ପଡେ। ଠାକୁରେ, ମତେ ଟିକେ ତା ସହିତ ଦେଖା କରି ଦିଅନ୍ତନି। ମୁଁ ତାକୁ ଦେଖିବାକୁ ମତେ ଭାରି ଇଚ୍ଛା ହଉଛି ଠାକୁରେ। ଏ ବାପା, ତମେ ଥାଅ ବାପା, ମୁଁ ନିଶ୍ଚୟ ଫେରିବି ବାପା, ମୁଁ ନିଶ୍ଚୟ ଫେରିବି। ସପନ! ଆରେ ତୁ ଯିବୁ ଯଦି ତତେ ମୁଁ ମନା କରିବିନି ରେ। ଏ ମୁଁ ମଲା ପରେ ମୋ ମୁହଁରେ ଟିକେ ମୁକ୍କାଗ୍ନି ଦେବାକୁ ଆସିବୁ। ଆଜିର ଜନମ
କାନ୍ଦିବା ପାଇଁ ଆଖିର ଜନମ କାନ୍ଦିବା ପାଇଁ ଆଖିର ଜନମ କାନ୍ଦିବା ପାଇଁ ଆଖିର ଜନମ କାନ୍ଦିବା ପାଇଁ अरे माय स्वीट डार्लिंग ओ रखेल अरे किदी के गलू बा ତମେ ଏଠି ए ना अरे तोर कथा मोर बहुत मने पड़ला ଆଚ୍ଛା स्कूल पिला दिने तते गोलरे बसई बहुत गेल करती ଆଉ ତ କିଶୋର ଯୌବନ ଯାଏ ମୁଁ ଢେର ଖୁପିଛି ଆରେ ମତେ ନ ଜାଣେଇ ତୁ ଏଠି ବାହା ହେଇଗଲୁ ସେ ସାରା ଅମ୍ବିକା ପ୍ରସାଦ ମୁକେ କଥା ଦେଲା ଆଉ ତୁକେ ଏଠି ବାହା କରିଦେଲା ଚାଲ ନେ ନା ଆରେ ଆମେ ଏଠୁ ପଳେଇବା ଚାଲ ଆରେ ଚାଲ। ନାଇଁ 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 କୁଆଡେ ଯିବି ମୁଁ ଦେଖ ମୁଁ ଏ ଘର ସ୍ତ୍ରୀ ହେଇସାରିଛି ଆଉ କାହାର ସ୍ତ୍ରୀ ବି ହେଇସାରିଛି ମୁଁ ଯିବିନି କୁଆଡେ ଯିବିନି ମୁଁ ଏ ନେ ନା ଆରେ ମୁକେ ପ୍ରବଳ ଭୋଗଲ ଯିବୁନି ତ ନାଇଁ ଯା ହେଲେ ମୁଁ ଆସିଛି ଯେତେବେଳେ তোকে গেল করি যাবিল আনে না হ্যালো তো কোলরে বসেই মতে টিকে গেল করে দে ନାଇଁ ନାଇଁ ଘରେ ମୋ ଯା ଅଛି ତା ଛଡ଼ା ମୋ ଦେଢ଼ଶୁର ଆସିବା ଟାଇମ୍ ହେଇଗଲାଣି ରହର ମଧ୍ୟ ଫେରୁଥିବେ হ্যালো তু ডরু ছুকিয়া আরে মু শর্ট করিবি আর শর্ট কিনা চালি যাবি হ্যালো মু হাঁডিয়া নিশারে প্রবল মজগুল না আরে তো কোলরে বসেই মো দিলটা টিকে খুশ করে দে আরে মু সত কହୁଛି ମୁଁ ଚାଲିଯିବି ସତ କହୁଛ ହଁ ତାହେଲେ ଆସ come on। ଏରେ ନା বহু ছি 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 আরে এটা গোটে ঘর না বেশ্যা কোঠি তবে গোটে বহু না মারঙ্গনা କାଇଁ ମୁଁ ଏମିତି କ'ଣ କରିଦେଲି ଯେ ତମକୁ ବାରାଙ୍ଗନା ଭଳି ଲାଗିଲି আরে নিজ আখিরে সবু দেখি সারলা পরে তবে কোন মতে ফাঙ্কি দেই পারিব মো মঝিয়া ভাইকে বাহা হই সারলা পরে আম ঘরে তুমি পরপুরুষকে দেহ বেটি দেব এ কথা দেখি আমি সহিব কেমিতি আজ রহন আসু তাকে সবু সত কথা কই দেবি ହଁ আবে রোহন কো কি কহিবু রে যা যা সালা রোহন কো কহিবু রোহনটা আমরা তাড়ি পকাইব আবে ওই সারা তো মঝিয়া ভাইটাকো গড় গড় করি হানি দেবি বে না কুসুরিয়া মুহ সম্ভালি কথাবার্তা কর সোলা মো ঘরে ঠিয়া হই মো ভাইটাকে বিন তু ঘড়ি ঘড়ি করে হানি দেবু এতে সাহস তোর এ জগন কু চিনু দিবে সোলা থরে মুন্ডরে পিত চড়ি গলে এ জগন কাহার নুয়ে আবে চোর চন্ডাল চুতিয়া সালা বাকি অছি রে তোরা সাথ মো পুরোনা হিসাব বাকি অছি ମୁଁ ଦେଖୁଛି ତୋ ଭାଗ୍ୟର ପ୍ରବଳ ମାଡ଼ ଅଛି ଆଉ ମୋ ହାତରୁ ତୁ ମାଡ଼ ନ ଖାଇଲେ ସୁଧୁରିବୁନି ଶଳା ଆରେ ଅଳ ପଇସା ବୁଢ଼ା ଏମିତି ହନୁ ମାକଡ଼ାଳିଆ ଉଠିବାଟ ହଉଛି ବହୁ ଚୁପଚାପ ଘର ଭିତରକୁ ଯାଅ ଯିବିନି ତା ନହେଲେ ଏ ଠେଙ୍କା ତମ ଉପରକୁ ବି ଉଠି ଯାଇପାରେ মুই ঘনা ঘুষরিয়া জাতিরে সবা খিয়া মো মুন্ডরে নিয়া লাগি গলে নাচে তাথেয়া ନାଇଁ ତାଙ୍କୁ ମାରନି ତାଙ୍କୁ ଛାଡ଼ି ଦିଅ ହ୍ୟାଲୋ ଏନେ ନା ଗୋଟେ ଲୋକକୁ 4 ଦିନ ହେଇଗଲାଣି ଜ୍ୱର ତାଙ୍କୁ ଔଷଧ ନ ଦେଇ ତୁ ଲୋକ ଲଗେଇ ମାଡ଼ ମାରୁଛୁ ହ୍ୟାଲୋ ତୋତେ ଧର୍ମ ଶୋଇବ ତ ହେ, ବେଶୀ ଧର୍ମ ଦେଖାଉଛି শালিটা পুরা গোলাপ অছি রে আরে দেখিবাকু যেন্তা তা বাসনাটা বি সেন্তা কল করিছি বে সরকার
ସହିତ ଲାଗିବାକୁ ତମକୁ କଣ ଭଲ ଲାଗୁଛି? ଭଲ ଲାଗୁଛି ତମକୁ? ହେଲୋ ଏ ଯମୁନା, ହେଲୋ ମୁଁ ଆସିଲା ବେଳକୁ ବୋହୁ ମାଙ୍କ ସହିତ ଏ ଲୋକଟା ନୈତିକ ସମ୍ପର୍କ ରଖିଥିଲା, ହେଲେ ମୁଁ କହିବାରୁ ଜାଣିଛି, ସବୁ ଜାଣିଛି ମୁଁ। ହେଲେ ସେ ଆମ ରୋହନକୁ ଏମିତି ବଶ କରିଦେଇଛି ଯେ ସତ କୋଉଟା ମିଛ କୋଉଟା ସେ କିଛି ବି ଜାଣି ପାରୁନାହାନ୍ତି। ହେଲେ ତୁମେ ଯେତେ ସତ କହିଲେ ତୁମକୁ ତାକୁ କେହି ବିଶ୍ୱାସ କରିବେନି, କେହି ବିଶ୍ୱାସ ହେଲେ କରିବେନି। ତା ବୋଲି ଏମାନେ ଘରଟାକୁ ରଙ୍ଗ କୋଠି କରିଦେବେ, ମୁଁ ସହିବି କେମିତି? ତମେ ସହିବ, ସହିବ ତମେ। ଆମେ ଯଦି ସହି ନ ପାରୁଛୁ ତ ଆଖି ଦିଟାକୁ ଫୁଟାଇ ଦେବି। ଆମେ ମୁଁ ଡେଲି ଡେଲି ଏଠିକି ଆସିବି ଆଉ ନେନାକୁ ଖୁମ୍ପାଏ ଖୁମ୍ପିକି ଯିବି। ତୁଇ ସାଲାଟି ଏମିତି ଚଲକା ପରି ଚାହିଁ ବସିବୁ ବେ। ଜାତିର ସବାଖିଆ ଭଲରେ କହିଲେ ବଢିଆ ଆଉ ଭେଲାରେ କହିଲେ ନାଚେ ତାଥେୟା ତାଥେୟା। ମୋ ନନ୍ନେ ନା ମୁଁ କାହାକୁ ଡରେ ନା। ମୋ ସହିତ ଯେ ପଙ୍ଗା ନିଏ ମୁଁ କାହାକୁ ଛାଡ଼େ ନା। ଆବେ ହେଇ ତୁ ହଉଛୁ ମୋ କବାମ ମେହଡ଼ି। ତମେ ଦିଟା ବୁଢ଼ା ବୁଢ଼ୀ ଥିଲ ମୁଁ ଟିକେ ଶାନ୍ତିର ନିଶ୍ୱାସ ନେଇପାରିବିନି। ଆଜି ଆସନ୍ତୁ ସେ ଭାଇ। আরে তোর কোণ হয়েছি? আরে এমিতি মুহটা শুকি কোলকাঠু ভিড় যাইছে। ହଁ ଭାଇ ଏମାନେ ମତେ ସମସ୍ତେ ବେଶୀ ଟର୍ଚର କରୁଛନ୍ତି। কোণ হেলা? ନାଇଁ এমারে তোতে টর্চর করছন্তি? ନାଇଁ ନାଇଁ ବାବୁ, ନାଇଁ ଜିନୁ ଆସିଲା ଦିନଠୁ আরে এমারে কোন এতে সাহস? এমারে তোতে টর্চর করছন্তি? ନାଇଁ ବାବୁ ନାଇଁ। না না, আরে কোণ হইছি? আরে রোহন, বিবাহ পূর্বরু যে প্রতিশ্রুতি হইতিলা সে কথা কোন সব ভুলি গল? আরে মো ভৌণীটা টিকে খুশিরে রহিব বলি তম সহিত তার বাহাঘর করিছিলি। আউ কোটি কোটি টঙ্কা খরচ করি তম পাই নর্সিং হোম ডে করিছিলি। আউ আজি আসি দেখুছি এটি সব কোন চলছে? না না, আরে কোণ হইছি? ରୋହନ ତମ ଭାଇ ମତେ ଟିକେ ଚାହା ମାଗିଲେ। ମୁଁ ଟିକେ ଚାହା ଆଣିବା ଲେଟ୍ କରିଦେଲି ବୋଲି ମୋ ଚୁଟିକି ଘୁମେଇ ମତେ ମାରିଲେ। ନାଇଁ ନାଇଁ ଆଉ ତମ ଭାଉଜ ଏଇ ଠେଙ୍ଗାରେ ପିଟି ମୋ ଅଣ୍ଟା ସବୁ ଦରଜ କରିଦେଇଛନ୍ତି। ହେ ଭଗବାନ, ହ୍ୟାଲୋ ଏ ନେଲା ତୁ ଏଡ଼ିକି ମିଛେ ଏତେ ମିଛ କହିବା ଆଗରୁ ତୋ ଜିଭଟା ଟିକେ ଅଟକି ଗଲାନି, ତୋ ବିବେକ ତୋତେ ଟିକେ ବାଧିଲାନି। ତୁ ଏଡ଼ିକି ମିଛେ। এ তুমি চুপ করো। ରୋହନ সে খালি মিছ কইছি আর তুমি সব সত্যিয়া। ରୋହନ আরে সে যাও না কাইকে তম দিটার আজি মু ডিভোর্স করিবি। ନାଇଁ ବାବୁ, ଆଉ ନେନା তোর আজি মু অন্যত্র বাহাঘর করিবি। ନାଇଁ ବାବୁ ନାଇଁ ଆଉ ରୋହନ ନାଇଁ ତମେ ବି ଆଜି ଠାରୁ ନର୍ସିଂ ହୋମ ଯିବା ବନ୍ଦ। ନାଇଁ ବାବୁ। ନାଇଁ ସେ ନାଇଁ, ଏତେ ବଡ଼ ନିଷ୍ପତ୍ତି ନିଅନି। ନେନାକୁ ଡିଭୋର୍ସ କରିଦେଲେ ମୋ ସାଙ୍ଗସାଥୀ ମାନେ ଟାଇଟା ପାରା କରିବେ ଆଉ ନର୍ସିଂ ରୁମକୁ ନ ଗଲେ ମୋ ଭବିଷ୍ୟତର ଅନ୍ଧାର ହୋଇଯିବ। ଏ ନାଇଁ ଅମ୍ବିକା ବାବୁ, ଆମ ଭୁଲ ପାଇଁ ମୋ ଭାଇଟାକୁ ଏତେ ବଡ଼ ଶାସ୍ତି ଦିଅନ୍ତୁନି ଅମ୍ବିକା ବାବୁ। ତା ଭବିଷ୍ୟତ ଗଢ଼ି ବୋଲି ମୁଁ ପୁରା ମୋ ଭବିଷ୍ୟତକୁ କଭର ନେଇଛି। ହେଲେ ମୁଁ ସତ କହୁଛି ଅମ୍ବିକା ବାବୁ, ଆମେ ଦି ଜଣ ଘର ଛାଡ଼ି ଚାଲିଯିବୁ। ହେଲେ ମୋ ଭାଇଟାକୁ ଏତେ ବଡ଼ ଶାସ୍ତି ଦିଅନ୍ତୁନି ଅମ୍ବିକା ବାବୁ। ମୋ ଭାଇଟାକୁ ଏତେ ବଡ଼ ଶାସ୍ତି ଦିଅନ୍ତୁ। ଏ ଶୁଣ, ଆମେ ଏ ଘର ଛାଡ଼ି ଚାଲିଗଲେ ଆମ ରୋହନ ଯଦି ସୁଖରେ ରହିବେ, ଶାନ୍ତିରେ ରହିବେ, ତାହେଲେ କାହିଁକି ଆଉ ଠିଆ ହେଇଛ? ଚାଲ ଆମେ ଏ ଘର ଛାଡ଼ି ଚାଲିଯିବା। ଆରେ ଆସ କହୁଛି, ଆରେ ଆସ। ହଲ ଯମୁନା, ତୁ ଠିକ କହିଛୁ। ମୋ ଭାଇର ଖୁସି ପାଇଁ ଆମେ ଘର ଛାଡ଼ି ଚାଲିଯିବା। ଏ ରାମଚନ୍ଦ୍ରଟା ତା ଭାଇର ଖୁସି ପାଇଁ ଆଜି ଅଯୋଧ୍ୟା ଛାଡ଼ି ବନବାସ ଚାଲିଯିବ, ବନବାସ ଚାଲିଯିବ। ଘୋର କଳିକାଳ। ଏଠି ପାପ କରୁଛି କିଏ? ନିର୍ଦୋଷୀ ପାଉଛି ଦଣ୍ଡ। সোনিয়া বারিক ହଁ ସୋନିଆ ବାରିକ। ଏ ସୋନିଆ ବାରିକ କାଲି ଯାଏ ଘର ଭଙ୍ଗା ଟାଉଟର ଥିଲା। କାର ବୁଜୁଳା ବହି ଭାଲୁ ନାଚ କରୁଥିଲା।
କିନ୍ତୁ ତା ଜୀବନରେ ପରିବର୍ତ୍ତନ ହେଇଯାଇଛି। ସିଏ ଆଉ ପାପ କରିବନି। আরে তোরি কথারে সেদিন মো ভৌণীটার জীবনটা নষ্ট হয়েগলা। আউ তু সেদিন মিছ সত কথা কই এই রোহন সাথীরে তার বাহাঘরটা করে দিয়েছিল। সেদিন পুণ্য করেছিলে, মহাপুণ্য। আজ মু ভাবুছি কেতে বড় ভুল করে বসিছি। কাকা তাମାନେ ତମେ ସମସ୍ତେ ମିଶି ମୋ ନେନା ଠାରୁ ଦୂରେଇ ଦେବାକୁ ବସିଛ ନା? আরে তোরি কথা শুনিলে সমাজ পাই গোটাଏ অভিশাপ। এ সুন্দরিয়া গোড়ি চমড়া মাইপা আখি আগরে তু আউ কিছু জানন্তনি। কাকা দয়াকরি টিকে চুপ ହେଇଯାଅ। কাকা ରୋହନଟା ପରା ମଝିଆ ବୋଉକୁ ବହୁତ ଭଲ ପାଏ। ଆଉ ମଝିଆ ବୋଉ ବିନା ମୋ ରୋହନଟା ବଞ୍ଚି ପାରିବନି। କାକା ତମେ କହିଲ କାକା ତାଙ୍କ ସଂସାରରେ ଆମେ ଏମିତି ଝଡ଼ ଉଠେଇବାଟା କ'ଣ ଠିକ ହବ? ଦୟାକରି ତମେ ଟିକେ ଚୁପ ହେଇଯାଅ କାକା, ଚୁପ ହେଇଯାଅ। আরে ভাই যদি দেখিব জগনকু দেখ, মো কহিবি এমেতে ভাই জগতে নাই। ଏ ଭଗବାନ, ଏ ଘରେ ସବୁ କ'ଣ ଚାଲିଛି ମୁଁ କିଛି ବୁଝିପାରୁନି। ଏ କଥା ଭାବିଲା ବେଳକୁ ମୋ ମୁଣ୍ଡଟା କ'ଣ ହେଇଯାଉଛି। বাবা ହେଲେ ମୋ ମୁଣ୍ଡଟା ଗଢ଼ି ଯାଉଛି। ଶୁଣ, ମାନେ ସମସ୍ତେ ମିଶି ତମ ମୁଣ୍ଡଟାକୁ ଖରାପ କରିଦେବେ। আরে রোহন কথার পর আছে ভাই, ভাই হଉଛି ভাইর পরম শত্রু। আউ এ ঘর ভঙ্গা টাউটর সনিয়া বারিক এমানক মুন্ডরে বিষ মজি পতি দেই তম লাইফটাকু ইয়ে বরবাদ করে দেবো বসি। नहीं बाबू नहीं। এই, তোরি কথা শুনি জগত জন হসিবে। রাতে পাইବାକୁ অল্প বাকি। আউ কিয়ে হীরা কিয়ে মোতি জনা পড়িব সেদিন। କାକା ଆବେ ତମେ ବାହାରି ଲୋକ ଆମ ଘର କଥା ମୁଣ୍ଡ ଉପରେ ଏ ବାହାର ଯା, ଏ ବାହାର ଯା କହୁଛେ। काका तमे कहीं आम घर कथारे मुंड पुरौच। तुम ए घर छाड़ी चली जाओ काका, चली जाओ। ए कहीं के आउ ठियाई रहिलो, हम ए घर छाड़ी चली गले हम रोहन पूरा सुख रे रहिबे। आ कहीं के ठियाई रहिछ? एते कथा सुनिबा को तुमको कोन भलो लागुची? ଚାଲି ଯିବା ଲୋ कोन ଯମୁନା। तुमको ए घर छाड़ी जीवा को इच्छा होने? ହେଲୋ ଚାଲି ଯିବା। ଏ ଯମୁନା ହେଲୋ କାଠି କୁଠା ଦେଇ ଗଡ଼ିଥିବା ମୋର ଏ ବାଇଆ ବସ୍ତାଟା ଆଜି ଅଦିନିଆ ଝଡ଼ରେ ଭାଙ୍ଗିଗଲା। ହେଲେ ମୁଁ ଖାଲି ଦେଖୁଛି ସେ ଭାଙ୍ଗି ପଡ଼ିଥିବା ବାଇଆ ବସାର ଭଗ୍ନାବେଶ। ଭଗ୍ନାବେଶ। ଭାଇ ତମେ ଏ ଘର ଛାଡ଼ି ଯାଆନି ଭାଇ, ବରଂ ମୁଁ ନେନାକୁ ନେଇ ଏ ଘର ଛାଡ଼ି ଚାଲିଯିବି। আরে সেমিতি কেমিতি হব? আরে কথারে পরা হচ্ছে শ্বশুর ঘরে জই আউ ভৌণী ঘরে ভাই। আরে কুকুর সমান। ହଁ ଭାଇ ଠିକ କହିଛନ୍ତି। আরে এ পাগলা, আরে তু কাহিଁକି ଘର ଛାଡ଼ି ଯିବୁ? ବରଂ ମୁଁ ତ ଭାଉଜକୁ ନେଇ ଘର ଛାଡ଼ି ଚାଲି ଯାଉଛି। ଆରେ ମୋ ଆଖିର ଲୁହ ତତେ କାହିଁକି ଭାଗ ଦେବି? ଏ ଯମୁନା ଆରେ ଠିଆ ହେଇଛ କାହିଁକି? ଚାଲ। ଆରେ ଦୁଃଖ ତ ଆମ କପାଳରେ ଲେଖା ନା, ସୁଖ ଖୋଜିଲେ ତୁ ପାଇବୁ ନାହିଁ। ଆଲୋ ଆମ ଆଖିର ଜନ୍ମ ପରା କେବଳ କାନ୍ଦିବା ପାଇଁ। सुख संसारे कहीं के जाए विष किए भरी देला। मरिबा आगरू जीवନରେ आए जुइया जाई देला। एक समय खेलुची खेल एक যন্ত্রণারে যায় বেড়া। এক সময় খেলুची
ଭାଙ୍ଗିବା ପାଇଁ